መርሐባ ብኩም። እት ቀበት ዐድ ወእት ካርጅ ለህሌኩም ሓይሳም መተቅብለትነ ከፎ ህሌኩም? ለእግል ዮም ዱሉይ ለህለ አክባር እግል ልትቀደም ቱ። ሰልፍ ላኪን አርእስ አክባር። ፖሊስ ትራፊክ አቅሊም ግብለት ሰዋጌን ወሰብ ወርሻት መስኡልየት እግል ልርፈዕ ተሐሰበ። መክተብ ውዛረት ተዕሊም ምዴርየት እምነ ሐይሊ እብ ሐብሬ ቴክኖሎጂ ለተለ ክዳማት ለህይብ ሀለ። ዲብ ምዴርየት ዐዲ ቀይሕ መላርየት ዲብ ዳፍዖቱ ወዳወየቱ አትፋዝዖት ገብአ ሀለ። ዴሽ ሕኩመት ሱዳን ወቅዋት አዳዕመ ሰሪዕ ናይ 72 ሰዓት አብጠሮ ዘብጥ እግል ሊደው አተፈቀው። እት ቡርኪና ፋሶ እበ ገብአ ህጁም 33 ዴሽለ ደውለት ትቃተለው። ሩስያ ወቱርክያ መዓወነት እቅትሳደን ወመስንዮተን እግል ለአተርዶ ትፋሀመያ። ምን አርእስ አክባር ተፋሲል አክባር። ፖሊስ ትራፊክ አቅሊም ግብለት ሰዋጌን መካይን ወሰብ ወርሻት መስኡልየት እግል ልርፈዕ ተሐሰበ። እግል ለገንሕ ተቅሪር ምን መንሱረ ዑስማን። ሰዋጌን መዋሰላት ወሰብ ወርሻት፣ ዲብ አምዕላይ ወራታቶም ሕሱራም ወመስኡልየት ለረፍዖ እግል ልግብኦ፣ ፖሊስ ተራፊክ አቅሊም ግብለት ሜጀር ተክለብርሃን ዮሃንስ ተሐሰበ። እብ መዓወነት ፈርዕ መዋሰላት ምድር፣ እት ዮም 26 አፕሪል እት መዲነት መንደፈራ ምስል ሰብ ወርሸት ወሰዋጌን መዋሰላት እት ለገብአ እጅትማዕ፣ ሜጀር ተክለብርሃን፣ ኪደት ቃኑን ትራፊክ ወመደረቱ፣ መዕነት ብቆት ክምሰልሁመ፣ ዶር ሰዋጌን መካይን ዲብ ዳፈዖት ብቆት ዲብለ ልብል አርእስ ተውዴሕ ርሒብ ሐቆ ለቀደመ፣ ዐቦት አምር ቃኑን እብ ዓመት፣ ፈሀም ወሐሸሞት ቃኑን ትራፊክ ህዬ እብ ፍንቱይ፣ ደማነት አርወሐት ወመምተለካት ክምቱ አፍሀመ። እት ሰነት 2022 እት አቅሊም ግብለት 8258 መኪነት ለልትረከበ ዲበን፣ ሐድ 12000 መዋሰላት እብ ኪደት ቃኑን ትራፊክ ሸክወት እንደ ትቀደመ ዲበን ምስዳር ቃኑኒ ክም ትነሰእ ዲበን፣ በረ ምን ቃኑን ዲብ ሽሕነት አዳም ምን ወአስክ ፍሩራት ለጸንሐያ 18 መኪነት ህዬ፣ ክል ምነን 5000 ነቅፋ ቀራመት ክም ገብአት ዲበን ሐበረ። መባሕስ ብቆት ትራፊክ አሰይድ ጳውሎስ ኪዳኔ እት ለቀደመዩ ተቅሪር፣ 351 ብቆት ክም ጀራ፣ እብ ሰበብ እሊ ህዬ፣ 27 ሞት ወ264 መደረት እት ገሮብ ጀረት ህላ፣ ሐድ 6 ሚልዮን ነቅፋ ለልትዋገም ደማር ክም ጀራ እንዴ ሐበራ፣ ሰዋጌን መዋሰላት እብ ቃኑን ተራፊክ እግል ሊጊሶ፣ ዕርፍ ካፊ እግል ልንሰኦ ወምን ወለፍ ሕር እግል ልግብኦ ትፋነ። መስኡል ፈርዕ መዋሰላት ምድር አሰይድ መሓሪ ሀብተ እብ ጀሀቱ፣ ብቆት ወለተአተልየ መደረት እግል ዳፈዖት፣ መጅተማዕ መሓፈዘት እግል ሊዴ፣ እብ ፍንቱይ ህዬ ሰዋጌን መካይን፣ ዓፍየት መካይኖም እብ ዋጅብ እግል ልታብዖ ወቀዋኒን ተራፊክ እግል ለሐሽሞ፣ ሰብ ወርሻት ህዬ እዩሳም እግል ልግብኦ ትፋነ። መሻርከት እብ ጀሀቶም፣ ዲብ ገበይ አስመረ መንደፈራ ለልትረኤ ሰዓይ መካይን ምን ቅያስ ወለዐል መራቀበት እግል ትግበእ ዲቡ፣ ለወድቃ ወለከርበ አሻይር ተራፊክ እግል ልስነ ወልትበደል፣ ዲብ መዲነት መንደፈራ ለህላ መትዓደይ አገር ሕብሩ እግል ልትጀደድ፣ ሕድ እግል ርእየት መሻክል ለከልቅ ዲብ ለዋው ጽርግያ ለልትረከብ ዕጨይ እግል ልትቀረጭ ለልብል ወብዕድ ፊናታት ወአራእ ቀደመው። መክተብ ውዛረት ተዕሊም ምዴርየት እምነ ሐይሊ፣ በቃዐት ተዕሊም እግል ጠወሮት እብ ሐብሬ ቴክኖሎጂ ለተለ ክዳማት ለህይብ ሀላ። ዲብ 11 ናይ ምግባይት ወካልአይት ደረጀት መዳርስ ንዛም ምህሮ ለለአተርድ እብ ሶት ወስወር ሙትሐርክ ለተለ ምህሮ ድሉይ ክም ሀላ፣ መስኡል ለመክተብ መምህር መሪሕ ኪሮስ ሐበረ። ለድሉይ ለህለ ንዛም ምህሮ፣ ደራሰ ዲብ ረአስለ እብ መደርሲኖም ለልትሀየቦ ምህሮ፣ አምሮም ለወሰዖ እቡ፣ ናይ ሉቀት መቅደረቶም ለጠውሮ እቡ፣ ክምሰልሁመ ፈልሰፈቶም ወምህዞ ለለዓቡ እቡ ክምሰልቱ አፍሀመ። ዲብለ ክዳማት ለልውዕል ዐፍሽ ኤሌክትሮንያት ወአላት ሸዐብ እብለ ነስአ መባደረት ለዛበው ገብእ ሀለ፣ እስክ እለ ዲብለ አብያት መዳርስ እግል ልሸቀ እቡ እንቡት ክም ሀለ መምህር መሪሕ ወደሐ። ሙደራለ መዳርስ እብ ጀሀቶም፣ እብ ቴክኖሎጂ ለተለ አግቡይ ምህሮ፣ ዲብ ወቀሎት በቃዐት ዶር ኢጃቢ ክም ቡ ሐቆ ለሐበረው ደራሰ፣ እግለ ክሉቅ ለህለ አብካት እብ ዋጅብ እግል ልትነፍዖ እቡ ክምሰል ከድሞ ሸርሐው። ደረሰ ህዬ እብ ስወር ወሶት ለተለ ምህሮ እግል ልፍሀሞ ወዲብ ፍዕል አውዓለቱ ቀሊል ሰበት ገብእ፣ እብ ለትወቀለ ክምሰል ልትነፍዖ እቡ አከደው። ዲብ ምዴርየት እምነ ሐይሊ ምን ቀደም ምህሮ እስክ ካልአይት ደረጀት ለትመደደያ 40 መአሰሳት ተዕሊም ሀለያ። ዲብ ምዴርየት ዐዲ ቀይሕ ሕማም መላርየት ምን ሰነት እት ሰነት እት ወስክ ሰበት መጽአ፣ ዲብ ዳፍዖቱ ወዳወየቱ አትፋዝዖት ገብእ ህለ። እት ዮም 25 አብሪል ዲብ ዐዲ ቀይሕ እግል ደረሰ፣ ስካን፣ ሰብ ምህነት ዓፍየት ወሸቃለ ሕኩመት እለ ገብአ አትፋዝዖት መስኡል ክዳማት ዓፍየት አሰይድ ወልደአብ ገብረእዝጋብሄር እትለ ሐልፈ ሰለስ ሰነት ለይዐለት ደህረት ሕማም መላርየት እትለ መደት እለ ትትሻበብ ክም ህሌት ወዲብ ተአስፍ ደረጀት ክምሰል ባጽሐት ሐቆለ ተሐበረ፣ ሸዐብ እብ ድዋር ድዋሩ ናይ ዳፍዖት አብሳር እግል ልትነፈዕ መክረ። ዲብ እስብዳልየት ዐዲ ቀይሕ መስኡል ዓፍየት ሙጅተማዕ ሻብ ኮኸብ ተስፋይ እብ ጀህቱ፣ ሰነት 2020 ዲብለ እስብዳልየት ምንለ ብሑስ ለወደው ሐማይም ለ39 ነፈር መላርየት ክምሰል ጸንሐት እቶም፣ እሊ ዐደድ እሊ ሰነት 2021 ዲብ 80፣ ሰነት 2022 ህዬ ዲብ 372 ክምሰል ወቀለ፣ ለእግዳ ለትዳምዓ ለህለያ ደገጊት ህዬ ሳፊራ ወኢጋላ ክምሰል ተን ሐቆለ ሸርሐ፣ ዲብ አብያት ረሽረሾት አስማም እንቡት ክም ሀለ ሐበረ። ሻብ ኮኸብ እንደ አትለ፣ ለሕማም ወህቱ ለለአጀርያ መደረት እግል ራቀቦት ሸዐብ ሰነት እብ ግዲደ ለሙስየቱ እብ ዋጅብ እግል ልትነፈዕ ወድዋሩ እግል ለእንድፍ ተሐሰበ። ሙዲር ምዴርየት ዐዲ ቀይሕ አሰይድ ሀብታይ ተስፋዝጊ እብ ጀህቱ፣ ሕማም መላርየት ሕማም ትሩድ ሰበት ቱ፣ ሸዐብ ዲብ ድዋሩ ለሀለ ማይ ለለዐቅር እቱ እብ ኬዋ እግል ልድፈን፣ ክምሰልሁመ ለልትሀየቡ ለሙስያት ዲብ መንፈዐት ወጂበት እግል ለአውዕሉ ትፋነ። ዲብ 12 እዳራት ደዋይሕ ምዴርየት ጎኜ ተናዚም ሸዐብ እብ አደቀቦት ዲብ በራምጅ መጋብሀት ወገማል ወራታት ሰኒ እግል ልሰርገል እብ ፈዛዐት ልትከደም ክምሰል ሀለ ሰክረተር ጀብሀት ሸዕብየት እግል ዲሞቅራጥየት ወዐዳለት ዲብለ ምዴርየት አሰይድ ዐብደልወሃብ ስሌማን አትፋቀደ። እትለ ሐልፈት ሰነት፣ ሸዐብ ወናይ ሽቅል መሽተርከት ዲብ በራምጅ ገማል እብ ዓመት፣ ዲብ ሕፍዘት ማይ ወትርበት ህዬ ፍንቱይ እብለ ወደው ጅህድ ሕበር ፍገሪት ሰኔት ክምሰል ረከበት ምኑ ለሐበረ አሰይድ ዐብደልወሃብ፣ እብለ ደቀበ እግል ለአተላሌ ክምሰል ዋጅብ ሸርሐ። ሐረስቶት እግለ ሔሰ እተይ ዲብ ሕፍዘት ማይ ወትርበት እግል ልክደሞ ሒን ከረም እንዴ ኢመጽእ ህዬ፣ ዲብ ግርሆም ለለአትሐዜ መዳሊት እግል ሊደው ትፋነ። ስካን እብ ጀህቶም፣ ቀደም እላ መትነዛሞም ሰበት አስነው፣ ዲብ ሐፊር ዐነድር ማይ ሽብህ መዲነት ጎኜ ለከድም ሕፈር ምኖም ለልትጠለብ ክምሰል ወደው ሐቆለ ሐበረው፣ እለ ማጽእ ወክድ መሻረከቶም እግል ልወቅሎ ዱልያም ክምሰልቶም አከደው። ስካን ሽብህ መዲነት ማይ ዓይኒ ዲብ ክጡጥ ማይ ዓይኒ ጸርግ ጸሮና ዲብ ብንየት ተሕትየት ፍሩራም ለህለው አንፋር ቅዋት ድፋዕ ነብረ ወስተይ እንደ አዳለው ተሐደረው። ሙነዝመት ለበርናምጅ ለአንፋር ቅዋት ድፋዕ ምን እንቡተት ናይ እሊ ወርሕ ጎነ ዲብ ብንየት ክልኤ ክብሪ እንደ ትፈረረው ሸቁ ለህለው ሽቅል እግል ሐምዶት ለሕድርኖት ክምሰል አዳለው ሸርሐው። ልትበነ ህላ ከባሪ ለዲብ ሒን ከረም እብ ሰበብ ወሓይዝ ዲብ ክጡጥ ሳድፍ ለጸንሐ ተዕጢላት ሐል አሳሲ እንደ ገብአ ዲቡ፣ ዲብ መሕበራዊ እቅትሳድ ወራታቶም ሐል ዐቢ ክምሰል ለመጽእመ ሐበረው። ዲብለ ሽቅል ፍሩራም ለህለው አንፋር ቅዋት ድፋዕ እብ ጀህቶም፣ ሸዐብ ለነዘመዩ ሕድርኖት መዕነውየቶም ለዋቅል ወእግል ዝያድ ሽቅል ሰኒ ቅወት ለለህይብ ክምሰልቱ እንደ ሐበረው፣ ለመሽሩዕ ዲብ መደት ሐጫር እንደ ተመ ዲብ ክዳማት እግል ልውዓል እብ ለትወቀለ ጅህድ ክምሰል ወዱ አከደው። ሽብህ መዲነት ማይ ዓይኒ ምን መዲነት መንደፈረ እንክር ምፍጋር ጸሓይ ሐድ 85 ኪሎ ሜትር እንደ ሬመት ትትረከብ። ዲብ ምዴርየት ሰነይ ዲብ መሕበር እንደ ትከምከመው ዲብ ዐማር ሐርስ ለከድሞ ምስኩናም ምሕርበት ሰዳየት እክል ገብአት እሎም። ዲብለ ምዴርየት ለህለው ምስኩናም ምሕርበት ለትሄበት ሰዳየት እግል 20 ነፈር ክምሰል ካፈለት መስኡል መክተብ ናይለ መሕበር ዲበ ምዴርየት በር ዲብ ምዴርየት ሰነይ አሰይድ መሐመድ ኑር ዐሊ ሐበረ። መስኡል ለጅነት ሐርስ መሕበር ወጠን ምሔርበት ምስኩናም ሐርብ ዲብ ምዴርየት ሰነይ አሰይድ ተኬ ንጉሰ እብ ጀህቱ፣ ሜርሐት ልጃን ዲብ ፈረጎት ሕጉዛም ምስኩናም እብ ለትወቀለ እግል ልሽቀው አትፋቀደ። ዝያድ 50 ነፈር ለብቱ ፈርዕ መሕበር ምስኩናም ሐርብ ኤረትርየ ምዴርየት ሰነይ፣ ሰነት 2012 እብ መሕበር ለትከምከመው ዲብ ሐርስ ዐማር ሰነይ ዐሊ ግድር ለለሐርሶ አንፋር ክምሰል ህለው እሉ ወሳይቁ ወድሕ። ሓይሳም ሙተቅብለትነ አክባር ቀበት ዐድ ዲብ እሊ እንደ አትማምና፣ ዲብ አክባር ካርጅ እግል ንትዐዴ ቱ። ምን አክባር ካርጅ ሶዳን፣ እብ ጀነራል ዐብዱልፈታሕ አልቡርሃን ለልትመራሕ ዴሽ ሕኩመት ሱዳን ወእብ ጀነራል መሐመድ ሐምዳን ደግሎ ለልትመራሕ ቅዋት አዳዕም አሰሪዕ እብ ተውሳክ እግል 72 ሰዓት ለሰብተ ብጡረት ዘብጥ እግል ሊደው አተፈገው ከህሌው። ክልኢቶም ለጀሀት ቀደም እላ ለትባጽሐት ራብዓይት እትፋቅ፣ አብጦረት ዘብጥ ማሌ 27 አብሪል እግል ለአትምሞ ዲብለ ቀርበ ዲብ ወክድ፣ እብ ሳልሰይት ጀሀት ለቀርበ ይማም ክምሰል ትከበተው ልትሐበር ሀለ። እሊ ለሐርብ ምን አስተብደ ሐምሳይ ክምቱ ሕቡር ለህላ እትፋቅ አብጦረት ዘብጥ፣ ምን ዮም 28 አብሪል ዲብ ፍዕል ክምሰል ልውዕል ህዬ ሕቡር ህላ። ምናተ፣ ዲብ ገሌ ድዋራት ክርቱም ወብዕድ ድዋራት ሶዳን ሕልፍ ሕልፍ እንዴ ቤለ፣ ለሐርብ ለአተላለ ክም ሀላ ናይ ቁርብ መተቅብለት ሐበረው። መነዘመት ምጅልስ ቅራን፣ እትሓድ አፍሪቅያ ወመነዘመት መንጠቀት ኢጋድ አብጦረት ዘብጥ እግል ልግባእ ለትባጽሐ እትፋቅ ሐቆ ለሐመደው፣ ዲብ እትፋቅ ዳይመት እግል ለአምርሕ፣ ክልኢቶም ጀህት ምን በአስ እግል ልብጠሮ ተሐሰበው ከህለው። እብሊ፣ እግል መደት ክልኤ ሳምን ለአተላለ ሐርብ ስላሕ ዝያድ 500 ነፈር ክምሰል ቀተለው ወዝያድ 4000 ክምሰል ጃርሐው ተቃሪር ዓፍየት ለአፍህም። አስክ እለ ጅንስየቶም ለኢተአመረ ሱላሓም ዲብ እንክር ምፍጋር ጸሓይ ቡርኪና ፋሶ እት ለህለ መዐስከር ዴሽ እብ ለወደው ህጁም 33 ዴሽለ ደውለት ክምሰል ቀተለው ሕኩመት እት ለአፍገረቱ ሸሬሕ ሐበረት። እብለ ህጁም 12 ነፈር ክምሰል ተሓከረው ለሸርሐው ሰብ መዝ ቡርኪና ፋሶ፣ ዐደድ ማይታም እግል ልወስክ ክምሰል ቀድር ጌማም ሃይቦም ህለው። ውዛረት ድፋዕ ለዐድ እት ለአፍገረቱ ሸሬሕ፣ ምን ልውሕዶ 40 ምንላ ሱላሓም ክምሰል ቀተለው፣ ብዕዳም ብዝሓም ህዬ ክምሰል ተሓከረው ሐበረት ከሌት። ዲብ ቡርኪና ፋሶ ምን ሰነት 2015 እንደ አንበተ፣ እት ፍንጌ ሱላሓም ሐሽም ወዴሽ ሕኩመት እብለ ገብአ ሐርብ፣ ምን ልውሕዶ 10,000 ነፈር ዴሽ ወአብርያእ ክምሰል ቀተለው ለሸርሕ ተቃሪር መነዘመት ምጅልስ ቅራን፣ ዝያድ 2 ሚልዮን ምን መሳክቦም ክምሰል ሸዕተረው ለአፍህም። ቡርኪና ፋሶ ወማሊ ሐረካት ሐሽምት እርሃብ እግል ሓረቦት እብ ሕበር እግል ልክደማ ክምሰል ፈሀመየ ልትአመር። ናይ አክር ከበር ሩስያ ወቱርክያ። ሩስያ ወቱርክያ መዓውነት እቅትሳደን ክምሰልሁመ እት ፍንጌሀን ለወድያሁ መባደረት ትጃረት እግል አተረዶት እግል ልክደማ ትፋሀመያ። ክልኢተን ለደውለት እትለ መፋሀመት ለባጽሐያ መስኡሊነን እብ ገበይ ሸበከት እብለ ሻረከው እቱ ሐፍላት ወመሓደራት መትአንባት ክዳማት ናይ ሩስያ ዲብ ቱርኪ ለበኔቱ መአሰሳት ጣቀት ኒውክሌስ ቱ። ለዲብ ለዋው በሐር ምግባይ ለትበነ ሐድ 20 ቢልዮን ዶላር ለከለፈ መርከዝ ጣቀት ኒውክሌስ፣ ዲብ ተጠውር ዐቦት እቅትሳድ ቱርክያ ለቡተ አህምየት ውቅልት ክምሰልተ፣ ምስለ መንጠቀት ለቀርቦ መሐልሊን ለሐብሮ። እሊ ክእነ ዲብ እንቱ፣ ርኢስ ቭላድሚር ፑቲን ወርኢስ ረጂብ ጠይብ ኤርዶጋን፣ እትለ አምዕል ለህላ ለወደው ህድግ እብ ተለፉን ናይ ሕበር ፊራሮ እግል ዓበዮት ዲብ መፋሀመት ክምሰል ባጽሐው ተሐበረ። ርኢስ ፑቲን እት ለሀበዩ ሸሬሕ፣ ሰነት 2022 መባደለት ተጃረት ሩስያ ወቱርክያ ዝያድ 62 ቢልዮን ዶላር ክም ዐላ ሸርሐ። ሩስያ ወቱርክያ እትላ ለሐልፈት ሰነት እት ፍንጌሀን ለወደያሁ መባደለት ተጃረት ዲብ 100 ቢልዮን ዶላር እግል ወቀለቱ ክምሰል ፈሀመያ፣ ክምሰልሁመ እት ፍንጌሀን ለወድያሁ መባደለት ተጃረት እብ ዕምለት ሩብል ናይ ሩስያ እግል ልግባእ ክምሰል ፈሀመያ ልትዘከር። ዲብ መትአንባት ናይ እለ ሰነት ቱርክያ ሐምሰይት ለዐቤት ተስዲር እስክ ሩስያ ለትወደ ደውለት እግል ትግባእ ክምሰል ቀድረት ስታስቲካይ ተቅሪር ወዴሕ። ሓይሳም ሙተቅብለትነ ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። ፖሊስ ትራፊክ አቅሊም ግብለት ሰዋጌን ወሰብ ወርሻት መስኡልየት እግል ልርፈዕ ተሐሰበ። መክተብ ውዛረት ተዕሊም ምዴርየት እምነ ሐይሊ እብ ሐብሬ ቴክኖሎጂ ለተለ ክዳማት ለህይብ ሀለ። ዲብ ምዴርየት ዐዲ ቀይሕ መላርየት ዲብ ዳፍዖቱ ወዳዌቱ አትፋዝዖት ገብእ ሀለ። ዴሽ ሕኩመት ሱዳን ወቅዋት አዳም ሰሪዕ ናይ 72 ሰዓት አብጠሎት ዘብጥ እግል ሊደው አተፈገው። እት ቡርኪና ፋሶ እበ ገብአ ህጁም 33 ዴሽ ለደውለት ቀተለው። ሩስያ ወቱርክያ መዓውነት እቅትሳደን ወምስንዮተን እግል አተረዶት ትፋሀመያ። ከገድም ሓይሳም ሙተቅብለትነ መታብዐትኩም ዲብ ነሐምድ፣ ለእግል ዮም እዱልያም ለዐልነ አክባር ዲብ እሊ ታምም ሀለ።